ဢေႃႈ။ ဢေႃႈ။ ယဝ်ႉၼေႃႈ လုၵ်ႈၽႆးႁဝ်းၶိုၼ်ႈၼႃႇ လွႆႁဝ်းၼႆႉ ၶႅမ်ႉၼႃႇ ဢိူမ်ႇသၼႄႇၼႃႇ ၵႃႈၼၼ်ႉသေ ၼႃႇ သၼႄႇလွႆမႂ်ႇၼၼ်ႉဢီႈ။